ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 22 ኦክቶበር ሰነት 2025 ዱሉይ ለሀለ አክባር ቀርብ እግልኩም። ከክመ ልሙድ ርእስ አክባር እብ እግል እብደር። አቅሊም ግብለት በሐር ቀያሕ ዲብ ፈዓልየት ምህሮ ዐበዪ ወረውዳት ተሀደገ። ተሰነይ መሓደረት እብ ክሱስ ዶር ፖሊስ መዐያ ወመጅተማዕ ተህየበት። ምዴርየት ዐዲ ቀየሕ ተእሂል እግል መደርሲን ተህየበ። ቅብለት ኮርያ እብ ጀርቤታት ባሊስቲክ ሚሳይል ትትሸኬ። ናይጄርያ እብ ብቆት ነድቦት ዝያድ 70 ነፈር ሞተው። ኢራን ፍንጌ አርሜንያ ወአዘርባጃን ለትገብእ እትፋቅየት ተአይድ። ምን አርእስ አክባር ዲብ ተፋሲሉ። ዲብ አቅሊም ግብለት በሐር ቀያሕ ዲብ ፈዓልየት በራምጅ ተዕሊም ዐበዪ ወከደማት ረውዳት ለአተርገዘት ህድግ ዲብ ዮም 22 ኦክቶበር ዲብ ዐሰብ ገብአት። እተ መስኡሊን አፈርዐት ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን፣ ሙደራእ ምዴርያት ወመስኡሊን ተዕሊም ለአሻረከው ዲበ ህድግ፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ተዕሊም እግል ኩሉ ሰበት ከስስ፣ ክል መዋጥን እግል ዐቦቱ ወበቃዐቱ እብ መስኡልየት እግል ልሽቄ ክምሰልቡ ዲብ ለሐብር፣ ዲብ ህድግ ለዐለ ወራታት ወለትነስአ በዳሪታት ለረሽድ አፍካር እግል ልትረከብ ምነ ዶር መሻርከት እግል ሊዚድ አትፋቀደ። መስኡል ፈሬዕ ተዕሊም አቅሊም ግብለት በሐር ቀያሕ አሰይድ ፍሰሃዬ ክዳነ እብ ጀሀቱ፣ አጀኒት እተ መናስብ ላቱ ዕምሮም ዲብ ተዕሊም እግል ልእተው ክምሰልሁመ ዲብ ዋጅብ ዕምሮም በክት ተዕሊም እግል ለሐልፈዮም ቅዌት እግል ለአብዱ እግል ልግበእ ምን አውለውያት በራምጅ ተዕሊም ክምሰልቱ ወደሐ። መስኡል ውሕደት ተዕሊም አሳሲ መምሕር ከሊል ዑስማን እብ ጀሀቱ፣ ዲብ ፈዓልየት በራምጅ ተዕሊም እግል ዐበዪ ወከደማት ረውዳት ለዐለ ብቆዕ ወሐዋን ጀዋንብ ክምሰልሁመ ለትረከበ ምኑ ተጃርብ እበ ከስስ እተ ሀበዩ ሸሬሕ፣ በራምጅ ተዕሊም እግል ዐበዪ ዲብ አቅሊም ግብለት በሐር ቀያሕ፣ ዲብ ሰነት ድራሰት 2095/96 እተ ክልኤ ምዴርያት ዲብ ሐምስ መራክዝ እብ 102 ደረሳይ ክምሰል አንበታ፣ ወአስክ እለ ህዬ ዲብ 76 ድጌ ሐድ 31,000 መዋጥን መትነፈዕቱ ክምሰል ገብአው ምናተ፣ መሻረከት ውላድ ድህር ክምሰልተ አከደ። ከደማት ረውዳት እብ አሳስ እት ዕምር 4 ወ5 ሰነት ለህለው አጀኒት ለለአደርሰ 23 መአሰሰት ክምሰል ህለያ፣ እትለ ሰነት ጎነ ህዬ እበ ትነስአት መባደረት ሐድ 2200 አጀኒት ለትከበተያ 76 መርከዝ ክምሰል ህለያ ሸርሐ። መሻርከት ናይለ ጎማት እብ ጀህቶም ለአብደዮት ቅዌት እምበል ቅራአት ወክታበት እብ ክሱስ አሀምየት ተዕሊም ለሀለ ዶር ቀሊል ሰበት ኢኮን፣ ዲብ በቃዐት ወሳወዮት ለልትረከብ ከደማት መታብዐት እግል ትግበእ ዲቡ፣ እት ረውዳት ርኩብ ለሀለ መትቀዳም እግል ልትወቀል ህዬ፣ ካድም ሕበር ክምሰል ለአትሐዜ ትፋነው። ዛሂረት ዐገብ ወጀራይም እግል ራቀቦት እብ ፖሊስ ገብእ ለሀለ ወራታት አትፋዝዖት ዲቡ ዶር ፖሊስ መዐያ እግል ልትደቀብ፣ ቃይድ መርከዝ ፖሊስ ምዴርየት ተሰነይ ካፕቴን ዐብደኑር ሸሪፍ ምስል አንፋር ፖሊስ እተ ወደየ ህድግ አተንብሀ። አህዳፍ ፖሊስ መዐያ፣ ዳፍዖት ጀራይም ወፋድሖት ሰብ ጀሪመት፣ ዐቂብ ሰላመት ወቃኑን፣ ፍንጌ ሸዐብ ወፖሊስ ለሀላ ዕላቃት እግል አደቀቦት ወሂበት ሐብሬ ጀራይም እግል ፖሊስ ክምሰል ከምክም ዲብ ለአፍህም፣ እትሊ መጃል ለሀላ ዶር ፖሊስ መዐያ አትሐዘዮቱ ዐቢ ክምሰልቱ ካፒቴን ዐብደኑር እብ ተውሳክ ሸርሐ። እብ ደረጀት ምዴርየት ምነ ትሰጀለ ጀራይም ዐገብ ብቆት ትራፊክ ወመሻክላ እብ ዕልብ እንዴ አትመጣወረ፣ ሰላም ወአምን መዋጥኒን ወድዋር እግል ልትደመን ምነ አግደ ልእከት ፖሊስ ሰበት ቱ፣ ወእሊ እምበል መሻረከት ፖሊስ መዐያ ወሸዐብ እግል ልተረድ ሰበት ኢቀድር፣ ምስል ፖሊስ መዓወነት ሸዐብ እግል ትትሓበሩ ትወሰ። መሽተርከት እብ ጀሀቶም ሰላም ድዋሮም እግል አድመኖት ዶሮም ክምሰል ለአገዱ እንዴ ሸርሐው፣ ምስል ፖሊስ ክምሰል ልትዓወኖ አከደው። ሙዲር ምዴርየት ተሰነይ አሰይድ ስዩም ገብረየሱስ እብ እንክሩ፣ መስኩበት መጅተማዕ እግል ተሀሌ አንፋር ፖሊስ መዓያ እብ መዓጸም እግል ልሽቀው ትፋነዮም። መክተብ ተዕሊም ምዴርየት ዐዲ ቀየሕ ዲብ ዮም 19 ኦክቶበር እግል ሐዳይስ መደርሲን ተእሂል ነዘመ። ለተእሂል ምን 15 አብያት ምህሮ ለትፋገረው እት መአንብታይት፣ ምግባይት ወካልአይት ደረጀት እግል ለአደርሶ 41 መደርስ ቱ ለትሀየበ። መስኡል አግቡይ አድረሶት ናይለ ምዴርየት መምህር መብራህቶም ተስፎም፣ ሀደፍለ ተእሂል ፈሀም መደርሲን ዲብ ወራታት ደሪስ ወአድረሶት እግል ወቀሎት ክምሰልሁመ፣ ምዩል ደረሰ እንደ ትፈረገ፣ ንየት ተዕሊም እግል ቲዚድ ክምሰልቱ ወድሐ። መስኡል ተዕሊም ምዴርየት ዐዲ ቀይሕ መምህር በየነ ተስፋይ እብ ጀሀቱ፣ ለተእሂል አሳሲ ክምሰልቱ እት ለአበርህ፣ እት ሽቅሎም መሰል ሰኔት እንደ ገብአው ዲብ አፍረዮት ስርጉላም ደረሰ እግል ልትጻገሞ መክረ። እት እዳረት ደዋይሕ መትከል አቤት ምዴርየት ግንዳዕ መሻረከት አንሳት ዲብ ተዕሊም ምስለ ሐልፈ ሰነት ዲብ ትትመጣወር እት መአንብታይት ደረጀት እብ 7 ምእታይት ወዲብ ምግባይት ደረጀት ህይ እብ 4 ምእታይት ዐቦት ክምሰል አርኤት ሸርሐ። ሙዲር መአንብታይት ወምግባይት ደረጀት መድረሰት ሽሂድ እብራሂም ዓፋ ኡስታዝ መሐመድ እድሪስ፣ መሻረከት ደረሳ ዲብ መአንብታይት 43 ምእታይት ዲብ ምግባይት ደረጀት ህየ 39 ምእታይት ክምሰል ህሌት ዲብ ለሐብር፣ ድህርት መሻረከት ወመታብዐት ዋልዴን፣ ሐዋኒት፣ ዕላቀት ስላስየት፣ አትሀዳይ አዋልድ ነኣይሽ፣ ኢረኪብ መድረሰት ካልአይት ደረጀት ዲበ ባካት ክምሰልሁመ መናበረት ስብክ ወስግም ምነ ዲብ ወራታት ደሪስ ወአድረሶት መሐልከ ጋብእ ለሀላ አስቡር ክምሰልቱ አፍሀመ። እተ መድረሰት ለሀላ መጋዴዕ ሐል እግል ልትባሰር እግሉ እብ ስካን ለልትነሰእ መባደራት እበ ከስስ ህዬ፣ ዮም ዓመት አርበዕ ናይ ወክዶ አፍሱል ድራሰት ክምሰል ትሸቃ እንደ አከደ፣ ሕዴ ማይ ሐል ሻፍግ እግል ልትባሰር እግሉ ትፋነ። ዲብ ሰነት ድራሰት 1994 ላትበኔት መድረሰት መአንብታይት ሽሂድ እብራሂም ዓፋ መትከል አቤት፣ ዲብ ሰነት 1997 እት ምግባይት ደረጀት ክምሰል ትወቀለት ወሳይቃ ወዴሕ። መጅተማዕ ዲብ ደሐን ነብረ ወአድውየት ለሀለ እግሉ አምር እግል ልትወቀል ወዲብ መትነፍዖት ተላጃት መትደጋግ እግል ልውዴ፣ መስኡል ዓፍየት ምዴርየት ደቀምሐሬ ዶክቶር ዮሴፍ የማኔ ምክር ዓፍየት ሀበ። ህቱ እግል ኤሪና እተ ለሀበየ ሐብሬ፣ ምስል እትለ አውካድ ጎነ ውጁድ ለሀላ ተጠውር ቴክኖሎጂ፣ እት ክል ቤት ወመአሰሰት መትነፍዖት ተላጃት ዲብ ዘይድ መጽእ ክምሰል ሀላ፣ ወመጥመጦሩ ዲብ መትነፈዕ ነዳፈት ለሀለ አምር እግል ሊዚድ ምህም ጋር ክምሰልቱ ሸርሐ። ነበሪት ዲብ ተላጃት ልግበእ ወምን ተላጃት በረ እብ ዋጅብ ኢትከረ ምን ገብእ፣ እግል ሰበቦት አምራድ ቅሎዕ ክምሰልቱ እንደ ሐበረ፣ እብ ሻፍገት ለከርብ ወለኢከርብ ነበሪት በንበኑ እግል ልትከሬ ክምሰልሁመ፣ መራዐየት ሰኔት እግል ትግበእ እግሉ መክረ። ዶክቶር ዮሴፍ የማኔ ለገብአት ትግበእ ኖዕየት ነብረ፣ ሐቆ ትዳሌት ዲብ ቀበት ክልኤ ሳዐት ዲብ ተላጀት እግል ትእተ ክምሰል በ ዲብ መክር ህዬ፣ ሐተ ዶል ምን ተላጀት ለፈግረት ነብረ ካልእ ኢነት ዲብ ተላጀት ሐቆ አቴት፣ ባክቴርያ ክምሰል ትወዴ ወጽበጣመ ክምሰል ነቅስ አፍሀመ። መትነፍዖት አድውየት እበ ከስስ ህዬ ዶክቶር ዮሴፍ ዲብ ክል ግራብ ናይለ አድውየት ለልትአከብ ዲበ ደረጀት ሐፋነት በርሀት ወጠላለት ክምሰል ትትከተብ፣ ምነ ወኬን ዶለይት ልትከሬ ህዬ ክምሰል ከርብ እንደ ሐበረ፣ ስራይ ክምሰል ትነፈዕከ እቡ ዲብ ባኮሁ እግል ልእቴ ከዲብ አካን ሰኔት ልትከሬ ክምሰል ወጅብ አትፋቀደ። ዲብ ደንጎበ ዶክቶር ዮሴፍ ለገብአ ልግበእ ደዋ፣ ምን በርሀት ጸሓይ ወአጀኒት ለረኩብ እዴ አካነት እግል ልትሐበዕ ወልትወርኬ፣ እት ተላጃት ለልትከሬ ወለኢልትከሬ አድውየትመ እግል ልትፋረግ፣ ወአድውየት ስከሪ ህዬ እብ ሕስር ዛይድ ወፍንቱይ እብ ዋጅብ ዲብ አካን ብርድት እግል ልትከሬ ትፋነ። ሸዐብ ዐድ ሐርቦ ምዴርየት ድባርወ ዲብ ዐማር እግል ለፍሩራም ለህለው ሸባብ ሸቃላ መሽሩዕ ስስ ዐዲ ሀሎ ዲብ ዮም 19 ኦክቶበር ሕራብ ወደ እግሎም። ለእብ ሰዳይት ማሽነሪ ልትሸቀ ለሀለ ሽቅል ምን ዕዳጋ ድሕና እስክ ዐድ ሐርቦ ለተአተ ገበይ ረድምየት አትሳናይ እብ ዝላም ለከርበ አካናት ክምሰልሁመ አሽቃል አሽከፎት ዐቀት ወሓይዝ ለከምክም ክምሰልቱ እሙር ሀላ። እተ መናሰበት አንፋር መሽሮዕ ስስ ዐዲ ሀሎ እተ ሀበው አራእ፣ ሸዐብ ዲብ መጦሮም እንደ ባጥራ ለወደዩ እግሎም አትናያት እንደ ሐመደው፣ እግል ደማነት ወዳይመት ክድመት ናይለ ገበይ ወዐቂብለ እብ ሜዛንየት ብዝሕት ለትሸቀ በራምጃት ዐማር፣ ዶር ሸዐብ ምህም ክምሰልቱ ሸርሐው። ዝያድ 130 ስካን ለበ ዐዲ ሐርቦ፣ ምን መዲነት ድባርወ እንክር ምውዳቅ ጸሓይ 11 ኪሎ ሜትር ለትረይም ድጌ ተ። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ። ቅብለት ኮርያ። ቅብለት ኮርያ ዮም 22 ኦክቶበር ጀርቤ ባሊስቲክ ሚሳይል እግል ልግባእ ክምሰል ቀድር ለተሀደገ ጀርቤታት ክምሰል ወዴት፣ ግብለት ኮርያ ወጃፓን ሸክወተን ቀደመያ። ለጀርቤታት ክምሰል ታብዐው ለሐበረ ዴሽ ግብለት ኮርያ፣ ናይ መሳፈት ሐጫር ባሊስቲክ ሚሳይል እግል ልግባእ ክምሰል ቀድር ሸርሕ ሃይባም ህለው። ለሚሳይል ዲብ ረአስ ስያደት ማያይ ክፋል ምፍጋር ጸሓይ ግብለት ኮርያ ዝያድ 350 ኪሎ ሜትር እንደ ትመወጥዐ ክምሰል ወድቀ፣ ሰብ ሰልጠት ግብለት ኮርያ ወጃፓን ሐበረው። ርኢስ ውዘራእ ጃፓን ዮም 22 ኦክቶበር እተ ለሀበዩ ሸሬሕ፣ ደውለቱ እተ ሐዳስ ጀርቤ ሚሳይል ቅብለት ኮርያ በሊስ እግል ተሀብ፣ ምስል አሜሪካ ምን ቅሩብ ክምሰል ትትጋመ ዲበ እት እሙር ሀላ። ማሌ ዮም 21 ኦክቶበር ዲብ ምግባይ እንክር ናይጄርያ ጋዝ ጽዕን ለዐለ ቦጥ ዲቡ ለሳደፈት እንፍጃር ወነድ እብ ሑዱ ሰብዐ ነፈር ክምሰል ሞተው ምነ ዱለት ለአጠለቀ ከበር አከደ። እብለ ብቆት ነድ ብዝሓም መናድድ ጋብእ ዲቦም ወእት መምተለካትመ ደማር ብዝሕት ክምሰል ጀሬት ለሰብ ሰልጠት ናይጄርያ እብ ተውሳክ ሕቡራም ህለው። ለቦጥ ምን ገበዩ እንደ ሻክፋ ምስል መካይን ብዝሓት ሰበት ዳገሻ ለብቆት ክምሰል ጀሬት እሙር ሀላ። ዲብ ወርሕ ጃንዋሪ ናይ እለ ሰነት ጎና፣ ጋዝ እተ ጽዕን ለዐለ ቦጥ እለ ለትመስል ብቆት ነድ ጃርየት ክምሰል ዐለት ወእብ ሰበባ ምን ልውሕዶ 100 ነፈር ክምሰል ሞተው ናይለ ወክድ ለህይ ተቃሪር ለአፍህም። ናይ ደንጎበ ከበር ኢራን። ኢራን ዲብ ፍንጌ አርሜንያ ወአዘርባይጃን ለአትገብእ አትባይኦት እደይ ቅዋት ካርጅ ለአለበ እትፋቅየት ሰላም ክምሰል ተአይድ ወደሐት። እሊ ለትሸርሐ አርሜንያ ወአዘርባይጃን ቀደም ክልኦት ወሬሕ እብ ዜረኖት አሜሪካ ለአትባጽሐት እትፋቅየት ሰላም እግል ልውደያ መዳሊተን እተ ወድየ ዲብ ለህለያ ወክድ ቱ። ለእትፋቅየት እተ መንጠቀት አትሐዘዮት ዐቢ ክምሰልበ ለወደሐት ኢራን፣ ክልኢተን ድወል በክት እግል ላዋሽ እደይ ካርጅ እግል ኢለሀበ ትላኬት። አርሜንያ ወአዘርባይጃን ዲብ ሔለል ወርሕ ኦጎስት እብ ዜረኖት ርኢስ ዶናልድ ትራምፕ እትፋቅየት ሰላም ክምሰል ፈረመያ ለልትአመር ዲብ ገብእ፣ ለእትፋቅየት ዲብ ፍንጌ ክልኢተን ለዐዶታት ለዐለት ቀድየት አቅሊም ናጎርኖ ከራባክ እግል ዐስሮታት ሰኖታት ለዐለ መትሐዋራር እግል ተአቅስን ለሀደፈ ክምሰልታመ ልትአመር። ሓይሳም ወሓይሳት ናይ እለ ሰዓት አክባር እግል አትምም ገሌ ጽበጥ ምን አርእሱ እግል እትገምግልኩም። እት አቅሊም ግብለት በሐር ቀያሕ ዲብ ፈዓልየት ምህሮ ዐበይ ወረውዳት ተሀደጋ። ተሰነይ መሓደረት እብ ክሱስ ዶር ፖሊስ መዓያ ወምጅተማዕ ተህየበት። ምዴርየት ዐዲ ቀየሕ ተእሂል እግል መደርሲን ልትሀየብ። ምን አክባር ካርጅ፣ ቅብለት ኮርያ እብ ጀርቤታት ባሊስቲክ ሚሳይል ትትሸኬ። ናይጄርያ እብ ብቆት ነድ ቦጥ ዝያድ 70 ነፈር ሞተው። ወኢራን ፍንጌ አርሜንያ ወአዘርባጃን ለትገብእ እትፋቅየት ተአይድ። ከሓይሳም ወሓይሳት መተቅብለት ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።